ܕܪܫܢܐ، ܐܫܪ، ܝܘܐܝܠ، ܡܠܘܐܐ، ܬܫܥܝܬܐ، ܣܕܪܐ، ܬܪܥܣܪܝܐ ܣܦܪܝܐ، ܕܪܫܐ ܫܒܝܥܝܐ. ܐܢ ܐܬܚ ܚܙܚ ܩܕ ܐܘܐ ܒܕܪܚܢ ܦܫܐ ܐܡܝܪ ܗܘܐ ܠܗ ܡܨܐ ܗܘܐ ܠܗ ܡܫܠܛܢ ܗܘܐ ܡܢ ܡܗܒܐܕ ܘܪܘܢܕܘܙ ܗܠ ܡܘܨܠ ܕܝܪܒܟܪ، ܘܡܨܐ ܗܘܐ ܠܗ ܡܫܠܛܢ ܗܘܐ، ܝܢ ܐܢܐ ܦܝܫܝ ܗܘܘ تابع ܕܝܗ ܣܢܓܪ ܘܣܥܪܬ ܘܝܪܢܫܗܪ ܘܙܘܝܪܟ ܘܕܝܪܒܟܪ ܘܫܢܘ ܘܐܘܪܡܝ، ܐܢܐ ܟܠܗ ܦܝܫܐ تابع ܐܘܚܕܢܘܬܐ ܕܝܗ ܝܢ ܓܙܪܬܐ ܕܒܘܬܢ. ܐܡܪܐ ܝܠܗ ܥܡ ܚܪܒܬܐ ܕܐܝܟܢܝܘܬܐ ܒܐܘܚܕܢܘܬܐ ܥܘܬܡܢܝܬܐ، ܝܥܢܝ ܐܢܐ ܥܘܬܡܢܝ̈ܐ ܝܗܘܘ ܒܓܢܝܗܝ ܙܒܘܢ̈ܐ. ܠܐ ܡܨܐ ܠܗ ܦܪܩܝ ܥܠ ܕܐܝ ܐܘܚܕܢܘܬܐ ܒܘܬܢܝܬܐ، ܝܢ ܠܐ ܡܨܐ ܦܪܩܝ ܡܢ ܐܡܝܪܘܬܐ ܒܘܬܢܝܬܐ. ܐܢܝ ܠܐ ܡܗܘܪ ܠܗ، ܩܝܡܐ ܝܠܗ ܒܪܝܛܢܝܐ ܘܦܪܢܣܝܐ، ܡܗܘܪܐ ܝܠܗ ܩܐ ܥܘܬܡܢܝ̈ܐ ܩܐ ܡܕܥܟܬܐ ܕܐܘܐ ܙܘܥܐ ܕܚܘܪܪܐ ܩܘܪܕܝܐ. ܚܪܬܐ ܡܛܘܪܣܐ ܝܠܗ ܚܕ ܓܝܣܐ ܚܝܠܢܐ، ܝܗܘܐ ܦܩܘܕܘܬܐ ܕܐܢܝ، ܝܗܘܐ ܦܩܘܕܘܬܐ ܕܥܘܬܡܢ ܦܫܐ ܘܥܘܡܪ ܦܫܐ ܘܨܒܪܝ ܦܫܐ، ܩܕ ܡܚܝ ܗܘܘ ܒܕܪܚܢ ܦܫܐ ܘܐܢܐ ܒܘܬܢܝ̈ܐ. ܕܐܬܚ ܚܙܚ ܩܪܒܐ ܕܐܘܪܡܝ. ܐܘܪܡܝ ܐܡܪܐ ܝܗܘܐ ܐܝ ܦܢܝܬܐ ܩܕܡܝܬܐ. ܐܘܪܡܝ ܓܘ ܐܝܪܢ ܝܗܘܐ منطقة ܩܕܡܝܬܐ ܕܝܠܗ ܗܘܝܐ ܓܘܗ ܟܘܬܫܐ، ܕܝܠܗ ܗܘܝܐ ܓܘܗ مواجهة ܒܝܠ ܬܪܘܝ ܓܝܣ̈ܐ، ܩܘܪܕܝܐ، ܥܘܬܡܢܝܐ. ܘܟܕ ܫܡܝܛܐ ܝܠܗ ܐܟܐ ܓܘ ܕܐܘܐ ܩܪܒܐ ܓܝܣܐ ܥܘܬܡܢܝܐ، ܐܡܪܐ ܥܕܢܐ ܕܐܡܝܪܐ ܒܕܪܚܢ ܦܫܐ ܝܗܘܐ ܒܠܝܓܐ ܩܐ ܦܠܫܐ ܡܢ ܕܐܢܐ ܥܘܬܡܢܝ̈ܐ، ܐܬܐ ܝܠܗ ܚܒܪ ܩܕ ܚܕ ܣܗܡܐ ܡܢ ܟܘܪܕܣܬܢ، ܡܢ ܓܝܣܐ ܕܟܘܪܕܣܬܢ، ܕܝܗܘܐ ܦܩܘܕܘܬܐ ܕܒܪܘܢܐ ܕܡܡܐ ܝܙܕܢ ܫܝܪ، ܝܠܗ ܡܣܦܘܝܐ ܓܢܗ ܠܫ ܥܒܕܐ ܥܘܙܝܐ، ܘܦܝܫܐ ܗܘܐ ܡܢ دولة العثمانية، ܥܒܪܐ ܗܘܐ ܡܢ ܣܕܪܐ ܕܥܠܕܒܒ̈ܐ. فيزدان ܫܝܪ ܐܝܬ ܗܘܐ ܠܗ أسباب ܕܝܠܗ ܩܝܡܐ ܐܚܪܢܐ ܩܐ ܒܕܪܚܢ ܦܫܐ، ܣܒܒ ܗܡܫܐ ܐܝܬ ܗܘܐ مشاكل، ܐܝܬ ܗܘܐ خلافات ܒܝܠܗ. فܡܗܕܟ ܡܨܝܐ ܝܠܗ ܩܕ ܐܢܐ ܥܘܬܡܢܝ̈ܐ ܩܢܥܝ ܩܐ ܕܐܘܐ ܝܙܕܢ ܫܝܪ ܩܕ ܩܐܡ ܕܥܒܕ خيانة ܩܐ ܒܕܪܚܢ ܦܫܐ، ܩܕ ܥܒܕ انتقام ܡܢܗ ܕܝܗ. ܘܚܪܬܐ ܒܪܐ ܠܗ ܗܪ ܡܨܐ ܠܗ ܐܘܚܕܢܘܬܐ ܥܘܬܡܢܝܬܐ ܒنهاية ܡܫܠܛܢܐ ܥܠ منطقة الجزيرة، ܕܐܡܝܪܢ ܕܝܠܗ ܦܝܫܐ ܡܫܘܬܐܣܬܐ ܓܘܗ ܐܝ ܐܡܝܪܘܬܐ ܕܒܘܬܢ. ܐܝܢܐ ܐܡܪܐ ܝܠܗ ܒܣܘܪܗܒܐ ܩܘܪܕܝܐ ܡܨܐ ܠܗ ܒܬܪ ܩܪܒܐ ܩܫܝܐ ܩܕ ܡܕܥܪܝ ܠܗ ܠܓܙܪܬܐ ܘܛܪܕܝ ܥܘܬܡܢܝ̈ܐ ܡܢܗ. ܐܡܪܐ ܝܠܗ ܐܘܐ ܡܢܕܝ ܕܩܝܡ ܠܗ ܒܝܗ ܝܙܕܢ ܫܝܪ، ܫܒܝܩܐ ܝܠܗ ܩܕ ܐܘܐ ܐܡܝܪܐ ܒܕܪܚܢ ܦܝܫ مضطرب، ܝܢ ܦܝܫ قلق، ܩܝܡܐ ܝܠܗ ܫܒܝܩܐ ܝܠܗ ܚܣܢܐ ܕܐܪܘܚ ܕܘܟܬܐ ܕܚܝܐ ܗܘܐ ܓܘܗ، ܓܪܝܫܐ ܝܠܗ ܡܢܗ، ܘܐܝ ܥܕܢܐ ܐܬܝܐ ܝܠܗ ܥܘܬܡܢܝܐ ܨܦܝܚܐ ܝܠܗ ܠܐܘܐ ܚܣܢܐ ܡܢ ܐܪܒܥܐ ܓܒܢ̈ܐ، ܟܒܝܫܐ ܝܠܗ ܦܝܫܐ ܝܠܗ ܬܚܘܬ ܫܘܠܛܢܬܐ ܥܘܬܡܢܝܬܐ. ܚܪܬܐ ܕܐܬܚ ܚܙܚ ܕܐܟܝ ܝܠܗ ܥܒܝܕܐ ܐܘܐ ܐܡܝܪܐ ܒܕܪܚܢ ܘܩܪܒܬܢ̈ܐ ܕܝܗ مقاومة، ܝܢ ܥܒܕܐ ܠܗ ܥܘܙܝܐ. ܥܒܝܕ ܠܗ ܥܘܙܝܐ ܐܡܝܪܐ ܒܕܪܚܢ ܘܩܪܒܬܢ̈ܐ ܕܝܗ ܡܬܚܐ ܕܟܡܐ، ܡܬܚܐ ܕ8 ܝܪ̈ܚܐ، ܗܠ ܐܝܓܗ ܕܝܠܗ ܦܪܝܩܐ ܟܠܗ آلات ܕܝܗ العسكرية ܝܢ ܬܘܩܢ̈ܐ ܘܟܠܗ ܗܘܠܗ ܬܘܪܣܐ ܒܐܝܟܠܐ ܠܐ ܝܠܗ ܦܝܫܐ، ܠܐ ܝܠܗ ܡܨܝܐ ܦܝܫܐ. ܐܡܪܐ ܝܠܗ ܗܠ ܚܪܬܐ ܦܝܫܐ ܝܠܗ ܡܓܒܘܪܐ ܦܠܛܝ ܘܡܫܪܝ ܩܪܒܐ، ܝܥܢܝ ܩܝܡܐ ܝܠܗ ܥܒܕܐ ܡܐܟ ܕܐܡܪ حرب الحياة أو موت. ܒܬܪ ܚܕ ܩܪܒܐ ܚܝܠܢܐ ܘܐܢ بطولات ܕܝܠܗ ܡܣܘܓܠܐ ܦܝܫܐ ܝܠܗ ܕܒܝܩܐ ܐܡܝܪܐ ܒܕܪܚܢ ܘܚܘܪ̈ܢܐ ܕܝܗ. ܘܐܟܐ، ܝܥܢܝ ܐܟܐ ܦܪܩܐ ܝܠܗ ܦܝܫ ܠܗ ܡܘܕܥܚܐ ܐܘܐ ܙܘܥܐ ܕܚܘܪܪܐ ܩܘܪܕܝܐ ܒܬܪ ܕܒܩܬܐ ܕܒܕܪܚܢ ܦܫܐ، ܦܝܫ ܠܗ ܢܘܒܠܐ ܐܣܝܪܐ ܠܐܣܛܢܒܘܠ. ܐܡܪܐ ܝܠܗ ܐܦܢ ܢܘܓ̈ܐ ܥܒܝܕ ܠܗ ܩܘܡܐ ܪܒܐ، ܝܥܢܝ ܢܘܓ̈ܐ ܕܐܘܐ ܒܕܪܚܢ ܦܫܐ ܥܒܕܐ ܝܠܗ ܩܘܡܐ ܪܒܐ، ܐܠܐ ܐܡܪܐ ܝܠܗ ܡܦܫܡܢܬܐ ܝܠܗ ܠܐ ܡܘܢܬܐ ܝܠܗ. ܐܘܐ ܡܢܕܝ ܡܥܒܘܕ ܠܗ ܩܕ ܐܗܐ ܙܗܪܝܪܐ، ܐܘܐ شعاع الذهبي ܓܘ إمارة الكردية البوتانية، ܟܡܐ ܝܠܗ ܟܠܢܐܝܬ. ܘܐܢ ܚܙܚ ܙܘܥܐ ܕܚܘܪܪܐ ܩܘܪܕܝܐ، ܒܚܙܚ ܡܘܕܝ ܝܗܘܐ ܥܠܬܐ ܕܓܠܝܬܐ ܘܦܩܥܬܐ ܕܝܗ ܒܫܢܬܐ ܕ1842 ܓܘ ܐܡܝܪܘܬܐ ܕܒܘܬܢ. ܡܢܕܝ ܩܕܡܝܐ، ܐܡܝܪܘܬܐ ܕܒܘܬܢ ܐܡܪܐ ܝܗܘܐ ܫܠܝܛܘܬܐ ܩܘܪܕܝܬܐ ܒܘܫ ܚܝܠܢܬܐ ܒܥܕܢܐ. ܝܥܢܝ ܠܝܬ ܗܘܐ ܚܕܐ إمارة، ܝܢ ܠܝܬ ܗܘܐ ܚܕܐ سلطة كردية، ܝܢ ܠܝܬ ܗܘܐ ܚܕ كيان، ܚܕ حزب كردي، ܝܗܘܐ ܒܘܫ ܚܝܠܢܐ ܡܢ ܐܡܝܪܘܬܐ ܕܒܘܬܢ ܐܝ ܥܕܢܐ. ܡܢܕܝ ܬܪܝ، ܐܝܬܘܬܐ ܕܦܩܘܕܐ ܚܝܠܢܐ، ܝܥܢܝ ܡܐܟ ܕܐܘܐ ܡܨܝܢܐ ܘܡܪܕܢܐ ܐܘܡܬܢܝܐ ܡܐܟ ܒܕܪܚܢ ܦܫܐ، ܡܥܒܘܕܐ ܝܠܗ ܩܕ ܡܨܬ ܐܡܪܚ ܪܝܡ ܫܡܐ ܕܐܝܐ ܐܡܝܪܘܬܐ ܕܒܘܬܢ. ܡܢܕܝ ܬܠܬܐ، ܦܪܩܬܐ ܥܠ ܐܡܝܪܘܬܐ ܕܣܘܪܢ ܥܠ ܐܝܬܘܬܐ ܕܥܘܬܡܢܝ̈ܐ ܡܢ ܓܒ ܐܘܚܕܢܘܬܐ ܥܘܬܡܢܝܬܐ، ܩܡ ܚܕ ܡܬܚܐ ܟܪܝܐ، ܐܦܢ ܝܗܘܐ ܡܢ ܥܠܬ̈ܐ ܕܐܡܝܪܢ ܪܝܡܬܐ ܕܫܡܐ ܝܢ ܫܬܘܗܪܬܐ ܕܐܝܐ ܐܡܝܪܘܬܐ ܕܒܘܬܢ. ܗܪ ܗܕܟ ܐܡܝܪܘܬܐ ܒܒܢܝܬܐ ܦܝܫܐ ܡܚܝܠܬܐ ܒܐܝܬܘܬܐ ܕܥܘܬܡܢܝ̈ܐ، ܐܦ ܐܘܐ ܝܗܘܐ ܚܕܐ نقطة قوة ܩܐ ܕܐܢܐ ܒܘܬܢܝ̈ܐ. ܗܪ ܗܕܟ ܐܝܬ ܗܘܐ ܚܕ فريق ܡܢ ܡܪܕܢܐ، ܝܢ ܡܨܬ ܐܡܪܚ ܚܕ جزء ܡܢ ܡܪܕܢܐ ܩܘܪܕܝܐ ܟܦܝܫܐ ܗܘܐ ܘܐܝܬ ܗܘܐ ܠܗ ܪܚܫܐ ܐܘܡܬܢܝܐ، ܐܝܬ ܗܘܐ ܠܗ شعور قومي، ܡܪܐ ܝܠܗ ܪܒܐ ܝܠܗ ܡܐܬܪܐ ܥܠ طبقة ܕܟܢܘܫܝܐ ܩܘܪܕܝܐ، ܝܥܢܝ ܡܐܬܪܐ ܝܠܗ على طبقات المجتمع الكردي، ܘܚܙܝܐ ܝܠܗ ܩܕ ܥܡܐ ܩܘܪܕܝܐ ܩܐܡ ܗܘܐ ܡܗܝܪ ܗܘܐ ܠܗ. ܐܟܐ ܐܫܬܐ ܝܠܗ ܐܝܐ، ܐܝܟ ܕܐܬܚ ܚܙܚ ܫܘܠܛܢܐ ܙܢܕܝܐ ܓܘ ܐܝܪܢ ܫܢܬ ܕܝܗܘܐ ܡܢ ܫܢܬ 1753 ܗܠ 1794، ܕܐܟܝ ܗܘܐ ܡܘܕܝ ܐܝܟܢܝܘܬܐ ܐܝܬ ܗܘܐ ܓܘ ܐܝܪܢ، ܕܐܟܝ ܝܠܗ ܦܝܫܐ ܡܫܘܬܐܣܐ، ܐܢܝ ܗܘܐ ܐܢܝ ܐܡܝܪ̈ܐ ܚܝܠܢ̈ܐ ܓܘ ܕܐܘܐ. ܟܠܗ ܕܐܬܚ ܚܕ ܡܨܘܬܚ ܒܣܝ. ܕܐܬܚ ܐܝܟܢܝܘܬܐ ܕܐܝܪܢ ܚܕܐ ܡܫܘܬܐܣܬܐ ܕܫܘܠܛܢܐ ܙܢܕܝܐ. ܝܥܢܝ ܡܪܐ ܝܠܗ ܒܬܪ ܕܝܗܘܐ ܩܛܠܐ ܐܘܐ ܢܕܪ ܫܐܗ ܐܦܫܪܝܐ ܓܘ 20 ܚܙܝܪܢ 1747، ܡܪܐ ܝܠܗ ܐܢܐ ܐܝܟܢܝܘܬܐ ܕܐܝܪܢ ܚܪܒܐ ܗܘܐ، سياسة ܚܪܒܐ ܗܘܐ ܚܕܐ ܓܗܐ ܐܚܪܬܐ. ܣܒܒ ܡܪܐ ܝܠܗ ܐܢ ܐܡܝܪ̈ܐ ܘܦܩܘܕ̈ܐ ܕܩܠܝܡ̈ܐ، ܒܬܪ ܩܛܠܬܐ ܕܢܕܪ ܫܐܗ، ܗܘܝܐ ܝܠܗ صراعات، ܟܠ ܒܥܐ ܕܐܬܐ ܗܘܐ ܦܝܫ ܗܘܐ ܪܫ ܚܘܟܡܐ، ܘܟܠ ܚܕ ܡܢܗ ܒܥܐ ܗܘܐ ܡܪܚ ܗܘܐ ܠܗ ܫܘܠܛܢܐ ܕܝܗ على حساب ܕܗܘ ܐܚܪܢܐ. ܦܐܘܐ ܡܘܕܝ ܥܒܕܐ ܡܪܐ ܝܠܗ ܒܪܝܐ ܝܠܗ فوضى، ܘܛܠܩܐ ܝܠܗ ܫܝܢܐ، ܘܦܝܫܐ، ܝܥܢܝ ܐܡܪܚ ܐܢܐ ܓܢܒ̈ܐ ܕܐܘܪܚܐ، ܐܢܐ ܣܠܒܝ ܠܗ ܗܘܝܐ ܝܠܗ ܓܘ ܐܘܪ̈ܚܬܐ، ܘܗܪ ܗܝ ܥܕܢܐ ܦܠܛܐ ܝܠܗ ܚܕ ܦܪܨܘܦܐ ܪܒܐ ܡܫܡܗܐ ܓܘ ܐܝܪܢ، ܡܘܕܝ ܫܡܗ ܝܗܘܐ ܗܘܐ؟ ܟܪܝܡ ܚܐܢ ܙܢܕ. ܘܐܘܐ ܝܗܘܐ ܗܘܐ ܚܕ ܦܪܨܘܦܐ ܚܝܠܢܐ، ܓܠܐ ܠܗ ܓܘ ܕܐܝܐ، ܝܥܢܝ ܕܐܝܐ فترة ܓܘ مسرح ܕܐܢܐ الأحداث السياسية الإيرانية. ܐܘܐ ܟܪܝܡ ܚܐܢ ܙܢܕ، ܐܢܝ ܝܗܘܐ رئيس ܐܝ عشيرة ܕܙܢܕ ܩܘܪܕܝܬܐ، ܟܐ ܚܝܝ ܗܘܘ، ܐܝܟܐ ܚܝܝ ܗܘܘ؟ ܚܝܝ ܗܘܘ ܡܥܪܒܐ ܘܬܝܡܢܐ، ܡܥܪܒܐ ܕܐܝܪܢ. ܫܘܪܝܐ ܡܪܐ ܝܠܗ ܡܘܬܒ ܠܗ ܟܪܝܡ ܚܐܢ، ܝܥܢܝ حجر الأساس ܬܐ حكومة، ܝܥܢܝ اللبنة الأساسية ܬܐ حكومة ܕܝܗ ܓܘ ܬܝܡܢܐ ܕܐܝܪܢ، وخاصة ܓܘ ܕܐܢܝ مناطق، خاصة مناطق الشيراز وأصفهان. ܒܬܪ ܕܐܝܐ ܡܪܐ ܚܒܫ ܠܗ ܫܘܠܛܢܐ ܟܠܝܗܝ ܦܢܝ̈ܬܐ ܕܐܝܪܢ. ܝܥܢܝ بداية ܝܗܘܐ ܓܘ ܫܝܪܐܙ ܐܨܦܗܐܢ، ܚܪܬܐ ܪܘܚܐ ܠܗ ܡܛܝܐ ܓܘ ܟܠܗ ܦܢܝ̈ܬܐ ܕܐܝܪܢ. ܫܘܪܝܐ ܫܬܐܣܬܐ ܕܐܘܐ ܫܘܠܛܢܐ ܙܢܕܝܐ، ܐܣܕ ܚܐܢ ܐܦܓܢܝܐ ܡܫܘܬܐܣ ܠܗ، ܝܥܢܝ ܥܕܢܐ ܕܦܝܫ ܠܗ ܡܫܘܬܐܣܬܐ ܐܝܐ ܒܝܕ ܟܪܝܡ ܚܐܢ ܓܘ ܫܝܪܐܙ ܐܨܦܗܐܢ، ܐܝܬ ܗܘܐ ܚܕ ܐܚܪܢܐ ܫܡܗ ܝܠܗ ܐܣܕ ܚܐܢ ܐܦܓܢܝܐ، ܐܘܐ ܡܫܘܬܐܣ ܗܘܐ ܠܗ ܚܕ ܫܘܠܛܢܐ ܐܚܪܢܐ ܓܘ منطقة الأذربيجان الإيرانية، ܝܥܢܝ ܓܘ ܕܐܢܐ مناطق تبريز وأردبيل. ܘܫܘܬܐܣ ܠܗ ܚܐܢ ܩܐܓܪܝܐ ܢܘܬܐ ܕܫܘܠܛܢܐ ܐܚܪܢܐ ܓܘ ܓܪܒܝܐ ܕܐܝܪܢ. ܝܥܢܝ ܚܙܝܐ ܝܘܚ ܩܕ ܓܘ ܫܝܪܐܙ ܐܨܦܗܐܢ ܒܝܕ ܟܪܝܡ ܚܐܢ ܙܢܕ ܦܝܫ ܠܗ ܡܫܘܬܐܣܬܐ. ܓܘ ܐܩܠܝܡܐ ܕܐܕܪܒܝܓܢ ܒܝܕ ܐܣܕ ܚܐܢ ܐܦܓܢܝܐ. ܓܘ ܕܐܢܐ مناطق ܓܪܒܝܐ ܕܐܝܪܢ، ܡܙܢܕܪܢ ܘܣܘܦܢܐ ܩܝܡ ܠܗ ܡܘܚܡܕ ܚܐܢ ܩܐܓܪܝܐ ܦܐ ܡܫܘܬܐܣܐ ܚܕ ܫܘܠܛܢܐ. ܚܪܬܐ ܗܘܝܐ ܝܠܗ ܚܕ ܫܪܐ، ܩܝܡ ܠܗ ܟܪܝܡ ܚܐܢ ܣܩܒܠܬܐ ܕܐܣܕ ܚܐܢ، ܝܥܢܝ ܟܪܝܡ ܚܐܢ ܘܐܣܕ ܚܐܢ ܩܝܡܐ ܝܠܗ ܠܘܫܐ، ܗܘܝܐ ܝܠܗ مواجهة ܒܝܠܗ ܩܘܪܒܐ ܕܝܡܐ ܕܩܙܘܝܢ، منطقة القزوين، ܐܠܐ ܙܢܕܝܐ ܥܪܣ ܠܗ ܠܫܡܛܐ، ܝܥܢܝ ܙܢܕܝܐ ܚܣܪܐ ܝܠܗ ܓܘ ܕܐܘܐ ܩܪܒܐ. وبعدين ܐܢܐ ܙܢܕܝܐ ܓܪܫܐ ܝܠܗ ܐܟܐ ܨܘܒ ܛܘܪ̈ܢܐ ܟܪܝܚܐ ܒܫܝܪܐܙ، ܣܩܐ ܝܠܗ ܓܘ ܛܘܪ̈ܢܐ ܕܐܘܐ ܟܢܟܪ̈ܐ ܕܫܝܪܐܙ. ܦܐ ܥܕܢܐ ܐܬܝܐ ܝܠܗ ܥܒܪܐ ܝܠܗ ܫܪܘܬܐ ܩܘܪܕܝܐ، ܝܥܢܝ ܐܢ ܩܘܪܕܝܐ ܕܚܝܝ ܗܘܘ ܓܘ منطقة الشيراز، ܐܬܝܐ ܝܠܗ ܦܝܫܐ ܝܠܗ ܡܢ ܕܐܢܐ ܚܝܠܘ̈ܬܐ ܕܟܪܝܡ ܚܐܢ ܙܢܕ ܩܕ ܟܠܝ ܗܘܘ ܕܪܩܘܒܠ ܐܣܕ ܚܐܢ. ܒܬܪ ܕܪܝ ܦܠܫܐ ܡܬܩܘܢܐ ܡܨܐ ܠܗ ܙܢܕܝܐ ܡܫܡܛܬܐ ܕܐܣܕ ܚܐܢ ܩܐܓܪܝܐ. ܝܥܢܝ بداية ܚܣܝܪܐ ܝܠܗ ܙܢܕܝܐ ܩܡ ܐܣܕ ܚܐܢ ܩܐܓܪܝܐ. ܒܣ ܒܬܪ ܕܝܠܗ ܐܬܝܐ ܐܢܐ ܐܢܫ̈ܐ، ܐܢܐ ܫܪܘܬܐ ܕܚܝܝ ܗܘܘ ܓܘ ܛܘܪ̈ܢܐ ܕܫܝܪܐܙ، ܘܗܕܐ ܝܠܗ انضمام الجيش ܕܐܘܐ ܟܪܝܡ ܚܐܢ، ܡܨܝܐ ܝܠܗ ܩܕ ܩܪܡܝ ܩܐ ܕܐܘܐ ܐܣܕ ܚܐܢ. ܒܬܪ ܐܗܐ ܫܡܛܬܐ ܐܚܪܝܬܐ ܩܕܡ ܚܝܠܘ̈ܬܐ ܥܪܣ ܠܗ ܐܣܕ ܚܐܢ، ܒܬܪ ܐܗܐ ܫܡܛܬܐ ܐܚܪܝܬܐ ܩܕܡ ܚܝܠܘ̈ܬܐ ܕܡܘܚܡܕ ܚܣܢ ܚܐܢ. ܝܥܢܝ ܟܕ ܝܠܗ ܚܣܝܪܐ ܐܘܐ ܐܣܕ ܚܐܢ، ܚܣܪܐ ܝܠܗ ܚܕ ܒܢ ܐܚܪܢܐ ܩܡ ܚܝܠܘ̈ܬܐ ܕܡܘܚܡܕ ܚܣܢ ܚܐܢ ܩܐܓܪܝܐ. ܦܐ ܐܝ ܥܕܢܐ ܦܝܫܐ ܝܠܗ مجبور ܐܘܐ ܐܣܕ ܚܐܢ ܩܕ ܥܒܕ لجوء ܠܒܓܕܕ ܓܒ ܥܘܬܡܢܝ̈ܐ. ܐܠܐ ܥܘܬܡܢܝ̈ܐ ܠܐ ܝܠܗ ܩܒܝܠܐ ܠܗ، ܡܟܝܪܐ ܝܠܗ ܩܒܠܬܐ ܒܘܬ ܐܗܐ ܕܥܪܗ ܓܗܐ ܐܚܪܝܬܐ ܠܐܝܪܢ. ܝܥܢܝ ܐܘܐ ܐܣܕ ܚܐܢ، ܐܝܓܗ ܕܝܠܗ ܚܣܝܪܐ ܩܡ ܟܪܝܡ ܚܐܢ، ܚܪܬܐ ܠܒܫܐ ܝܠܗ ܡܢ ܡܘܚܡܕ ܚܣܢ ܚܐܢ ܩܐܓܪܝܐ، ܐܦ ܬܡܐ ܚܣܪܐ ܝܠܗ، ܙܠܐ ܝܠܗ ܒܥܝܐ ܡܣܠܡܐ ܓܢܗ ܕܥܘܬܡܢܝ̈ܐ، ܥܘܬܡܢܝ̈ܐ ܠܐ ܝܠܗ ܩܒܠܐ ܠܗ، ܦܝܫܐ ܝܠܗ مجبور ܐܘܐ ܐܣܕ ܚܐܢ ܕܝܪܐ ܝܠܗ ܡܣܠܘܡܐ ܠܗ ܓܢܗ ܠܐܢܝ العدو ܕܝܗ ܩܕܡܝܐ ܟܪܝܡ ܚܐܢ. ܐܡܪܐ ܝܠܗ ܟܪܝܡ ܚܐܢ ܡܝܘܩܪܐ ܝܠܗ ܩܐ ܕܐܘܐ ܐܣܕ ܚܐܢ، ܘܗܪ ܗܕܟ ܫܒܝܩ ܠܗ ܝܠܗ، ܝܥܢܝ ܥܒܝܕ ܠܗ ܝܠܗ حسن الضيافة، ܘܚܫܝܒ ܠܗ ܝܠܗ ܚܕ ܡܢ ܡܕܝܠܢܝ̈ܐ ܕܝܗ، ܝܥܢܝ ܚܫܝܒ ܠܗ ܝܠܗ ܚܕ ܝܠܗ من مختصين، ܚܕ ܡܢ ܐܢܫ̈ܐ ܩܘܪܒܐ ܡܢܗ. ܚܕ ܡܢ ܥܠܕܒܒ̈ܐ ܚܝܠܢ̈ܐ ܐܚܪ̈ܢܐ ܠܟܪܝܡ ܚܐܢ، ܐܢܝ ܝܗܘܐ ܡܘܚܡܕ ܚܣܢ ܚܐܢ ܩܐܓܪܝܐ. ܐܡܝܪܢ ܐܘܐ ܕܡܫܘܬܐܣ ܗܘܐ ܠܗ ܚܕܐ ܢܘܬܐ ܕܫܘܠܛܢܐ ܓܘ ܓܪܒܝܐ ܕܐܝܪܢ، ܓܘ منطقة ܕܡܙܢܕܪܢ ܣܘܦܢܐ. ܘܙܟܘܬܐ ܟܠܢܝܬܐ ܒܐܡܪܐ ܝܗܘܐ ܠܟܪܝܡ ܚܐ ܢܨܝܪܐ ܝܗܘܐ ܒܕܪܓܐ ܓܘܪܐ ܦܪܩܬܐ. ܝܥܢܝ ܒܐܡܪܐ ܝܠܗ الهدف الرئيسي ܩܐ ܕܐܘܐ ܟܪܝܡ ܚܐܢ ܡܘܕܝ ܒܥܝ ܦܪܩ ܗܘܐ ܡܢ ܡܚܡܕ ܚܣܢ ܚܐܢ ܩܐܓܪܝܐ. ܘܒܬܪ ܡܨܐ ܠܗ ܡܚܡܕ ܚܣܢ ܚܐܢ ܩܐܓܪܝܐ ܡܢ ܫܡܛܐ ܕܐܣܕ ܚܐܢ، ܝܥܢܝ ܐܟܐ ܕܝܪܢ نقطة ܩܕܡ ܥܕܢܐ. ܝܥܢܝ ܡܚܡܕ ܚܣܢ ܚܐܢ ܩܐܓܪܝܐ ܒܬܪ ܕܝܠܗ ܩܪܝܡܐ ܕܐܣܕ ܚܐܢ، ܘܐܣܕ ܚܐܢ ܩܝܡܐ ܠܗ ܥܒܝܕܐ ܠܗ ܡܬܓܘܣܢܘܬܐ ܟܣ ܥܘܬܡܢܝ̈ܐ ܓܘ ܒܓܕܕ. غاية ܡܚܡܕ ܚܣܢ ܚܐܢ ܩܐܓܪܝܐ ܡܘܕܝ ܗܘܐ؟ ܕܥܒܕ ܗܘܐ هجوم ܥܠ ܟܪܝܡ ܚܐܢ ܙܢܕ. ܘܥܪܣ ܠܗ ܒܐܡܪܐ ܝܠܗ ܙܢܕܝ̈ܐ ܓܘ ܕܐܘܐ ܦܠܫܐ ܠܫܡܛܬܐ ܓܘܪܬܐ، ܘܒܡܥܒܕܢܘܬܐ ܓܪܝܫ ܠܗ ܨܘܒ ܫܝܪܙ. ܝܥܢܝ ܙܢܕܝ̈ܐ ܟܪܝܡ ܚܐܢ ܙܢܕ ܝܠܗ خسارة ܩܡ ܡܚܡܕ ܚܣܢ ܚܐܢ ܩܐܓܪܝܐ ܘܚܝܠܘ̈ܬܗ. ܒܬܪ ܗܕܟ ܒܐܡܪܐ ܩܝܡ ܠܗ ܓܝܣܐ ܩܐܓܪܝܐ، ܥܒܝܕܐ ܠܗ حصار، ܚܕ حصار ܚܝܠܢܐ ܥܠ ܫܝܪܙ. ܐܠܐ ܟܪܝܡ ܚܐܢ ܡܨܝܐ ܝܠܗ ܡܫܕܪ ܚܕ ܚܝܠܐ. ܝܥܢܝ ܐܝܟ ܕܝܠܗ ܐܬܝܐ، ܐܢܐ ܡܚܡܕ ܚܣܢ ܚܐܢ ܩܐܓܪܝܐ ܘܚܝܠܘ̈ܬܐ ܩܐܓܪ̈ܝܐ ܡܘܬܒܐ ܠܗ حصار ܥܠ ܫܝܪܙ ܕܝܗܘܐ ܚܝܐ ܓܘܗ ܟܪܝܡ ܚܐܢ ܙܢܕ. ܗܝ ܥܕܢܐ ܐܘܐ ܟܪܝܡ ܚܐܢ ܙܢܕ ܡܫܕܘܪܐ ܝܠܗ ܚܕܐ قوة ܦܩܘܕܘܬܐ ܕܐܢܝ شيخ علي ܚܐܢ ܙܢܕ. ܝܥܢܝ ܡܢ ܒܬܪ ܚܝܠܘ̈ܬܐ ܩܐܓܪ̈ܝܐ، ܡܢ ܒܬܪ ܐܬܝܐ، ܡܬܪ ܚܕ ܦܠܫܐ ܓܘܪܐ، ܐܢܐ ܙܢܕܝ̈ܐ ܐܦ ܐܝ ܒܝܢܐ ܓܘ ܕܐܘܐ ܩܪܒܐ ܝܠܗ ܩܪܡܐ. ܘܐܘܐ ܗܝ ܥܕܢܐ ܦܪܦܘܣܐ ܝܠܗ ܐܘܐ ܓܝܣܐ ܩܐܓܪܝܐ، ܘܥܪܩܐ ܠܗ ܘܚܕܟܡܐ ܡܢܗ ܬܠܩܐ ܠܗ. ܦܡܨܐ ܠܗ ܡܚܡܕ ܚܐܢ، ܦܚܠܬܐ، ܡܚܡܕ ܚܣܢ ܚܐܢ ܡܢ ܕܥܪܬܐ ܠܡܙܢܕܪܢ، ܘܒܬܪ ܐܗܐ ܙܟܘܬܐ ܕܥܪܗ ܦܝܫ ܠܗ ܡܩܘܒܠܐ، ܡܪܐ ܒܬܪ ܕܐܗܐ ܙܟܘܬܐ ܕܥܪܗ ܦܚܠܬܐ ܟܪܝܡ ܚܐܢ ܠܐܨܦܗܢ، ܝܥܢܝ ܟܪܝܡ ܚܐܢ ܕܝܪܐ ܝܠܗ ܠܐܨܦܗܢ ܘܡܩܒܘܠ ܠܗ ܝܠܗ ܚܕ قائد، ܝܥܢܝ منتصر، ܘܡܪܐ ܠܐ ܥܒܝܪܗ ܡܬܚܐ ܗܠ ܦܝܫ ܠܗ ܟܠܗ ܦܢܝܬܐ ܕܐܝܪܢ ܬܚܘܬ ܫܘܠܛܢܬܐ ܕܩܘܪܕܝܐ ܙܢܕܝܐ. ܝܥܢܝ ܠܐ ܝܠܗ ܥܒܝܪܐ ܡܬܚܐ، ܡܨܝܐ ܝܠܗ ܐܘܐ ܟܪܝܡ ܚܐܢ ܙܢܕ ܘܙܢܕܝܐ ܩܕ ܡܫܠܛܢܝ ܥܠ ܐܝܪܢ. ܗܕܟܐ ܫܘܪܪ ܠܗ ܟܪܝܡ ܚܐܢ ܙܢܕ ܒܥܘܬܐ ܩܕܡܝܬܐ، ܝܗܘܐ ܫܬܐܣܬܐ ܕܫܘܠܛܢܐ ܫܠܝܛ ܒܝܬ. ܝܥܢܝ طلب ܕܝܗ الأول ܡܘܕܝ ܗܘܐ؟ ܒܥܐ ܗܘܐ ܡܫܬܐܣ ܗܘܐ ܚܕ ܫܘܠܛܢܐ ܐܡܪܚ مستقل. ܕܐܟܝ ܚܙܚ ܡܘܕܝ ܐܢܢܩܝܬܐ ܕܦܘܠܚܢܐ ܕܟܪܝܡ ܚܐܢ ܙܢܕ ܓܘ ܐܝܪܢ. ܡܪܐ ܝܠܗ ܩܕ ܦܪܩ ܗܘܐ ܡܢ ܕܐܘܐ ܩܢܛܐ ܩܐܓܪܝܐ، خطورة قاجارية، ܩܝܡܐ ܠܗ ܟܪܝܡ ܚܐܢ ܙܢܕ ܣܦܚܬܐ ܥܠ ܦܢܝܬܐ ܕܡܙܢܕܪܢ. ܐܚܢܝ ܠܐ ܐܡܝܪܢ ܐܢܐ ܡܙܢܕܪܢ ܦܝܫܐ ܡܫܘܬܐܣܬܐ ܒܝܕ ܡܚܡܕ ܚܣܢ ܚܐܢ ܩܐܓܪܝܐ ܓܘ ܓܪܒܝ. ܦܥܒܕܐ ܝܠܗ هجوم ܐܠܗ، ܡܨܝܐ ܝܠܗ ܫܡܛܐ ܕܓܝܣܐ ܩܐܓܪܝܐ. ܘܐܘܐ ܡܚܡܕ ܚܣܢ ܚܐܢ ܩܐܓܪܝܐ ܒܓܢܗ ܕܝܗ ܥܒܕ ܠܗ ܝܠܗ ܕܒܩ ܠܗ ܝܠܗ أسير، ܚܪܬܐ ܡܫܕܘܪ ܠܗ ܝܠܗ ܠܫܝܪܙ ܘܦܝܫܐ ܝܠܗ ܕܪܝܐ ܓܘ ܒܝܬ ܐܣܝܪ̈ܐ، ܝܢ ܒܝܬ ܚܒܘܫܝܐ، ܦܝܫܐ ܝܠܗ ܕܪܝܐ ܓܘ سجن. ܐܘܐ ܟܪܝܡ ܚܐܢ ܙܢܕ ܒܬܪ ܕܝܠܗ ܟܒܝܫܐ ܠܡܙܢܕܪܢ، ܩܝܡܐ ܝܠܗ ܟܒܝܫܐ ܝܠܗ ܐܢܐ مناطق ܓܝܠܢ، أذربيجان ܘخراسان، ܘܟܠܝܗܝ ܦܢܝܬܐ ܕܐܝܪܢ، ܟܠܗ ܡܪܐ ܝܠܗ ܡܫܘܬܐܣܐ ܝܠܗ ܬܡܐ ܚܕ ܫܘܠܛܢܐ ܥܡܡܝܐ ܟܐܢܐ. ܝܥܢܝ ܕܐܟܝ ܝܗܘܐ ܚܕ ܡܠܟܐ ܟܐܢܐ، ܝܗܘܐ ܚܕ ܐܢܫܐ عادل، ܦܩܝܡܐ ܝܠܗ ܡܫܘܬܐܣܐ ܝܠܗ ܡܨܚ ܐܡܪܚ الحكومة الشعبية العادلة. ܗܪ ܗܕܟ ܡܪܐ ܝܠܗ ܡܓܘܪܒܐ ܝܠܗ ܩܕ ܦܪܣ ܗܘܐ ܫܝܢܐ ܘܟܐܢܘܬܐ ܡܢ ܒܝܢ ܐܢܫ̈ܐ. ܒܘܬ ܐܗܐ ܟܪܝܡ ܚܐܢ ܝܗܘܐ ܡܢ ܫܠܝܛ̈ܐ ܒܘܫ ܟܐܢ̈ܐ، ܝܥܢܝ ܡܢ ܕܐܢܝ ܫܠܝܛ̈ܐ ܒܘܫ ܟܐܢ̈ܐ ܕܝܠܗ ܗܘܝܐ ܓܘ ܬܫܥܝܬܐ ܕܐܝܪܢ ܚܕܬܐ، ܝܗܘܐ ܐܘܐ ܟܪܝܡ ܚܐܢ ܙܢܕ. ܡܐ ܐܡܪܝ ܗܘܐ ܠܗ؟ ܐܡܪܝ ܗܘܐ ܠܗ ܡܠܟܐ ܬܪܝܨܐ، ܝܢ ܐܡܪܝ ܗܘܐ ܠܗ الملك العادل، ܝܢ ܘܚܕܪܐ ܡܬܚܐ ܫܘܠܛܢܐ ܕܟܪܝܡ ܚܐܢ ܡܪܐ ܝܠܗ ܐܘܐ، ܐܝܬ ܗܘܐ ܐܘܐ ܐܣܝܐ شهيد عبد الرحمن قاسملو، ܡܘܕܝ ܝܠܗ ܒܐܡܪܐ؟ ܐܘܐ ܐܣܝܐ شهيد عبد الرحمن قاسملو ܒܐܡܪܐ ܝܠܗ ܦܐܫ ܚܫܝܒܐ ܥܕܢܐ ܕܟܪܝܡ ܚܐܢ ܙܢܕ ܡܢ 1753 ܗܠ 1779، ܗܘ ܡܬܚܐ ܒܘܫ ܛܒܐ ܓܘ ܬܫܥܝܬܐ ܕܥܡܐ ܩܘܪܕܝܐ ܓܘ ܐܝܪܢ. ܝܥܢܝ ܐܝܐ ܐܢܝ ܝܠܗ ܒܐܡܪܐ ܠܗ، ܐܝܐ ܝܠܗ ܒܐܡܪܐ ܠܗ عبد الرحمن قاسملو. عبد الرحمن قاسملو ܒܐܡܪܐ ܝܠܗ ܥܕܢܐ ܒܘܫ ܨܦܝܝ، ܗܘ ܡܬܚܐ ܒܘܫ ܛܒܐ ܓܘ ܬܫܥܝܬܐ ܕܥܡܐ ܩܘܪܕܝܐ ܓܘ ܐܝܪܢ، ܝܗܘܐ ܥܕܢܐ ܕܐܘܐ ܟܪܝܡ ܚܐܢ ܙܢܕ. ܗܪ ܗܕܟ ܓܘ ܕܐܗܐ ܐܓܪܬܐ ܡܫܘܕܪܐ ܠܗ قنصل ܦܪܢܣܝܐ ܓܘ ܒܓܕܕ ܠܦܪܝܣ، ܫܢܬܐ ܕ1773، ܒܐܡܪܐ ܝܠܗ ܐܬܐ ܠܗ ܓܘܗ ܕܪ ܟܪܝܡ ܚܐܢ ܙܢܕ. ܝܥܢܝ ܡܘܕܝ ܒܐܡܪܐ ܒܣ ܕܐܘܐ ܟܪܝܡ ܚܐܢ ܙܢܕ؟ ܒܐܡܪܐ ܝܠܗ ܝܗܘܐ ܬܚܘܬ ܦܩܘܕܘܬܗ ܕܝܠܗ ܡܪ ܫܠܝܛܘܬܐ ܘܡܪ ܦܪܨܘܦܝܘܬܐ ܘܚܟܝܡܐ. ܝܥܢܝ ܒܐܡܪܐ ܝܠܗ ܐܘܐ ܝܠܗ ܚܕ ܐܢܫܐ ܐܝܬ ܠܗ سلطة، ܝܠܗ ܚܕ ܐܢܫܐ حاكم ܘܓܠܝܐ ܝܠܗ ܓܘ ܐܝܪܢ. ܒܐܡܪܐ ܝܠܗ ܒܥܕܢܐ ܕܓܠܝܬܐ ܕܝܠܗ ܡܒܝܘܢܐ ܓܘ ܐܝܪܢ، ܡܛܘܪܢ ܠܗ ܟܠܗ ܐܝܟܢܝܘܬܐ. ܝܥܢܝ ܗܘܐ ܠܗ ܫܝܢܐ ܘܫܠܝܘܬܐ، ܡܓܒ فوضى، ܡܓܒ اضطرابات. ܕܐܬܚ ܚܙܚ ܟܪܝܡ ܚܢ. ܐܡܝܪܢ ܝܗܘܐ ܓܒܪܐ ܪܘܝܚܐ ܕܡܕܥܐ ܘܨܦܝܐ، ܝܥܢܝ ܪܒܐ ܝܕܥ ܗܘܐ، ܪܒܐ ܦܪܡܝܢܐ، ܥܒܝܕܐ ܠܗ اهتمام بعلم، ܥܒܝܕܐ ܠܗ اهتمام بمعرفة. ܡܘܬܒܐ ܕܝܘܢ ܕܝܗ ܡܠܝܐ ܝܗܘܐ ܐܡܝܢܐܝܬ ܒܡܘ؟ ܒܡܚܘܪ̈ܐ ܘܡܪܕܢ̈ܐ، ܝܥܢܝ ܐܝܬ ܗܘܐ شعراء، ܐܝܬ ܗܘܐ مثقفين، ܘܒܙܒܢܐ ܕܝܗ ܦܝܫܐ ܝܠܗ ܒܢܝܐ، ܝܥܢܝ ܒܥܕܢܐ ܕܝܗ ܒܢܝܐ ܝܠܗ ܚܕ مزار، ܝܢ ܒܢܝܐ ܝܠܗ ܚܕܟܡܐ مزارات ܟܠ ܡܢ حافظ شيرازي وسعيد شيرازي. ܝܥܢܝ ܐܢܐ ܬܪܝ، حافظ شيرازي، سعيد شيرازي، ܦܝܫܐ ܥܒܕ ܠܗ مزارات ܓܘ ܐܝܪܢ ܒܙܒܢܐ ܕܐܘܐ ܟܪܝܡ ܚܢ. ܗܪ ܗܕܟ ܪܒܐ ܝܠܗ ܥܒܝܕܐ اهتمام بعمرانܐ، ܝܥܢܝ ܥܡܪܢܐ ܕܐܬܪܐ، ܘܐܝ ܥܕܢܐ ܒܥܕܢܐ ܕܝܗ، ܐܝܐ ܡܕܝܢܬܐ ܕܫܝܪܐܙ ܒܐܡܪܐ ܝܠܗ ܝܗܘܐ ܒܚܕ ܕܪܓܐ ܩܕܡܝܐ ܡܢ ܓܒ ܥܡܪܢܐ، ܘܐܝܐ ܫܝܪܐܙ ܒܐܡܪܐ ܝܗܘܐ ܒܛܘܪܐ ܐܡܝܢܝܐ ܘܫܟܝܢܐ ܕܝܗ ܒܐܡܪܐ ܝܗܘܐ ܥܬܝܪܐ، ܡܠܝܬܐ ܗܘܐ ܒܓܢ̈ܐ ܘܒܘܣܬܢ̈ܐ ܓܘܪ̈ܐ، ܝܥܢܝ ܫܘܛ ܐܡܪܚ ܝܗܘܐ ܡܐܝܟ ܦܪܕܝܣܐ ܥܠ ܐܪܥܐ. ܓܘ ܫܢܬܐ ܕ1776، ܐܘܐ ܓܝܣܐ ܕܟܪܝܡ ܚܢ ܙܢܕ ܣܦܝܚܐ ܝܠܗ ܐܟܐ ܡܕܝܢܬܐ ܕܒܨܪܐ. ܡܕܝܢܬܐ ܕܒܨܪܐ ܩܕ ܝܕܥܚ ܝܠܗ ܓܘ ܬܝܡܢܐ ܕܥܝܪܩ، ܝܗܘܐ ܬܚܘܬ ܫܘܠܛܢܬܐ ܕܐܘܚܕܢܘܬܐ ܥܘܬܡܢܝܬܐ. ܒܬܪ ܟܒܫܬܐ ܦܝܫܬܐ ܬܚܘܬ ܫܘܠܛܢܬܐ ܕܙܢܕܝ̈ܐ، ܝܥܢܝ ܒܨܪܐ ܦܝܫܬܐ ܝܠܗ تحت ܐܡܪܚ نفوذ ܐܘ الحكم الزندي ܡܢ 1776 ܗܠ 1779. ܒܬܪ ܡܘܬܐ ܕܟܪܝܡ ܚܢ ܙܢܕ، ܐܝܡܢ ܝܠܗ ܡܝܬܐ ܟܪܝܡ ܚܢ ܙܢܕ؟ 1779. ܐܝ ܟܢܘܬܐ ܕܐܬܪܐ ܕܐܝܪܢ ܝܠܗ ܚܪܒܐ ܪܒܐ. ܕܡܘ ܣܒܒ؟ ܐܢܐ ܒܢܘܢ̈ܐ ܕܝܗ ܝܗܘܐ ܥܒܕܐ ܟܘܬܫܐ ܡܢ ܚܕܕܐ، ܘܗܪ ܗܕܟ ܕܪܝܐ ܙܪܝܐ ܦܬܢܐ ܒܝܠ ܚܕܕܐ. ܒܐܡܪܐ ܠܐ ܡܨܐ ܠܗ ܒܢܘܢ̈ܐ ܕܟܪܝܡ ܚܢ ܫܘܠܛܢ ܠܗ ܟܡܐ 15 ܫܢ̈ܐ. ܝܥܢܝ ܒܬܪ ܡܘܬܐ ܕܐܘܐ ܟܪܝܡ ܚܢ ܙܢܕ ܒ15 ܫܢ̈ܐ، ܢܦܠܐ ܝܠܗ ܐܝܐ. ܡܨܐ ܠܗ ܐܢܐ ܩܐܓܪ̈ܝܐ، ܒܝܬܘܬܐ ܩܐܓܪܝܬܐ ܥܒܕ ܠܗ فرصة ܩܕ ܩܡܝ ܟܒܫܝ ܠܐܢܐ ܙܢܕܝ̈ܐ ܓܘ ܫܢܬܐ ܕ1794 ܘܦܪܩܝ ܥܠ ܫܘܠܛܢܐ ܙܢܕܝܐ. ܕܐܬܚ ܚܙܚ ܫܘܠܛܢܐ ܕܙܢܕ ܒܬܪ ܡܘܬܐ ܕܟܪܝܡ ܚܢ ܗܠ ܢܦܠܬܐ ܕܐܟܝ ܗܘܐ. ܐܡܝܪܢ ܒܬܪ ܕܡܝܬ ܗܘܐ ܠܗ ܟܪܝܡ ܚܢ ܙܢܕ، ܗܘܐ ܠܗ ܦܘܪܫܢܐ ܘܟܘܬܫܐ ܘܒܢܘܢ̈ܐ ܕܝܗ ܩܝܡܐ ܚܕ ܕܪܩܘܒܠ ܕܗܘ ܐܚܪܢܐ، ܗܘܐ ܠܗ ܟܘܬܫܐ ܪܒܐ. ܒܐܡܪܐ ܝܠܗ ܐܬܐ ܠܗ ܒܬܪ ܟܪܝܡ ܚܢ ܟܡܐ ܒܢܘܢ̈ܐ ܕܝܗ، ܐܪܒܥܐ ܡܢ ܒܢܘܢ̈ܐ ܕܝܗ ܠܐ ܗܘܐ ܡܨܝܐ ܐܦ ܚܕ ܡܢܗ ܩܕ ܫܠܛܢ ܗܘܐ ܫܘܦ ܒܒܗ، ܝܥܢܝ ܠܐ ܗܘܐ ܡܨܝܐ ܩܕ ܚܕ ܡܢܗ ܫܩܠ ܗܘܐ ܠܗ ܫܘܦܐ ܕܒܒܐ ܕܝܗ. ܚܙܚ ܒܬܪ ܡܘܬܐ ܕܟܪܝܡ ܚܢ، ܐܢܝ ܝܠܗ ܦܝܫܐ ܗܘܐ ܩܕܡܝܐ شاه ܫܘܦܐ ܕܝܗ، ܝܗܘܐ ܦܬܚ ܥܠܝ ܚܢ ܦܝܫܐ ܝܠܗ شاه ܥܠ ܐܝܪܢ. ܐܠܐ ܐܚܘܢܗ ܨܕܩ ܚܢ ܒܬܪ ܫܡܥܬܐ ܒܛܒܐ ܕܡܘܬܐ ܕܥܪܗ ܡܢ ܒܨܪܐ ܠܫܝܪܐܙ ܠܟܒܫܬܐ. ܝܥܢܝ ܐܚܘܢܐ ܕܐܘܐ ܟܪܝܡ ܚܢ، ܒܐܡܪܐ ܕܝܕܝ ܐܚܘܢܐ ܕܝܗ ܡܝܬܐ ܐܬܝܐ ܝܠܗ ܡܢ ܒܨܪܐ ܠܫܝܪܐܙ ܩܕ ܟܒܫ ܗܘܐ ܠܗ. ܐܠܐ ܐܗܐ ܓܪܒܬܐ ܠܐ ܡܘܢܬܐ ܠܗ ܟܕ ܥܪܩ ܠܗ ܠܦܢܝܬܐ ܕܓܪܡܢ. ܒܐܡܪܐ ܝܠܗ ܠܐ ܝܠܗ ܡܨܝܐ ܩܕ ܩܛܠ ܩܐ ܕܐܘܐ ܦܬܚ ܥܠܝ ܚܢ، ܐܠܐ ܥܪܝܩܐ ܝܠܗ ܠܟܪܡܢ. ܗܝ ܥܕܢܐ ܥܪܝܩܐ ܝܠܗ ܐܓܐ ܡܚܡܕ ܚܣܢ ܚܢ ܩܐܓܪܝܐ ܡܢ ܒܝܬ ܚܘܫܝܐ. ܐܚܪܢܐ ܐܡܝܪܢ ܦܝܫܐ ܕܒܝܩܐ ܐܘܐ ܚܣܢ ܚܢ ܩܐܓܪܝܐ، ܦܝܫܐ ܕܪܝܐ ܓܘ سجن ܓܘ ܫܝܪܐܙ. ܗܝ ܥܕܢܐ ܡܨܝܐ ܝܠܗ ܕܥܪܩ ܐܘܐ ܡܢ ܓܘ سجن. ܘܡܨܝܐ ܝܠܗ ܡܢ ܕܥܪܬܐ ܠܐܟܐ ܡܙܢܕܪܢ ܘܦܘܪܩܐ ܝܠܗ ܥܠ ܫܘܠܛܢܐ ܙܢܕܝܐ. ܝܥܢܝ ܐܢܝ ܝܠܗ ܦܪܝܩܐ ܥܠ ܫܘܠܛܢܐ ܙܢܕܝܐ، ܝܗܘܐ ܐܘܐ ܐܓܐ ܡܚܡܕ ܚܣܢ ܚܢ ܩܐܓܪܝܐ. ܘܨܕܩ ܚܢ، ܐܚܘܢܐ ܕܟܪܝܡ ܚܢ، ܒܐܡܪܐ ܝܠܗ ܡܫܘܪܪܐ ܝܠܗ ܠܚܠܡ ܕܝܗ ܐܝܓܗ ܕܝܠܗ ܡܨܝܐ ܩܕ ܦܪܩ ܡܢ ܒܪܘܢܐ ܕܐܚܘܢܐ ܕܝܗ ܦܬܚ ܥܠܝ ܡܢ ܫܠܝܛܘܬܐ ܡܘܝܕܥܐ ܠܗ ܓܢܗ. ܝܥܢܝ ܐܘܐ ܨܕܩ ܚܢ ܡܨܝܐ ܝܠܗ ܩܕ ܦܪܩ ܡܢ ܦܬܚ ܚܢ ܕܐܡܝܪܢ ܕܝܗܘܐ ܐܬܝܐ ܒܬܪ ܡܡܐ ܕܝܗ ܥܠ ܫܘܠܛܢܐ، ܘܐܘܐ ܦܝܫܐ ܝܠܗ، ܐܘܐ ܨܕܩ ܚܢ ܦܝܫܐ ܝܠܗ ܫܠܝܛܐ ܥܠ ܐܝܪܢ. ܗܝ ܥܕܢܐ ܡܘܝܕܥܐ ܝܠܗ ܡܘܪܕ ܚܢ، ܡܘܝܕܥܐ ܝܠܗ ܡܘܪܕ ܥܠܝ ܚܢ ܢܦܫܗ ܥܠ شاه ܥܠ ܐܝܪܢ، ܘܙܝܠܐ ܝܠܗ ܒܚܕ ܓܝܣܐ ܓܘܪܐ. ܐܝܓܗ ܕܝܠܗ ܦܝܫܐ ܥܠܝ ܡܘܪܕ ܚܢ شاه ܥܠ ܐܝܪܢ، ܙܝܠܐ ܝܠܗ ܒܚܕ ܓܝܣܐ ܓܘܪܐ ܨܘܒ ܐܨܦܗܢ، ܘܩܘܪܒܐ ܡܢ ܗܡܕܢ، ܡܫܘܪܪܐ ܝܠܗ ܫܡܛܬܐ ܒܚܝܠܘ̈ܬܐ ܕܡܡܐ ܨܕܩ ܚܢ. ܝܥܢܝ ܚܙܝܐ ܝܬܘܢ، ܒܪܘܢܐ ܕܐܚܘܢܐ ܠܒܫܐ ܝܠܗ ܡܢ ܡܡܐ ܕܝܗ، ܘܪܫܝܦ ܠܗ ܨܘܒ ܫܝܪܐܙ، ܩܝܡ ܠܗ ܒܚܕܪܝܬܐ. ܝܥܢܝ ܐܢܝ ܝܠܗ ܐܘܐ ܥܠܝ ܡܘܪܕ ܚܢ ܝܠܗ ܥܒܝܕܐ هجوم ܘܩܝܡܐ ܝܠܗ، ܫܪܝܚ ܠܗ ܠܡܕܝܢܬܐ، ܦܠܛܐ ܩܝܡ ܠܗ ܒܩܛܠܬܐ ܕܨܕܩ ܚܢ. ܩܛܝܠ ܠܗ ܡܡܐ ܘܬܠܬܐ ܡܢ ܒܢܘܢ̈ܐ ܕܡܡܐ، ܐܝ ܒܫܢܬܐ ܕܟܡܐ؟ 1781 ܕܡܘܠܕܐ. ܘܗܕܟܐ ܦܝܫ ܠܗ ܥܠܝ ܡܘܪܕ ܚܢ شاه ܥܠ ܐܝܪܢ، ܐܢܝ ܝܠܗ ܥܒܝܕ ܠܗ عاصمة ܕܝܗ، ܥܒܝܕ ܠܗ ܐܨܦܗܢ ܐܪܫܟܝܬܐ ܠܐܘܚܕܢܘܬܐ ܕܝܗ. ܘܐܡܪܐ ܠܐ ܡܢ ܐܝܟܢܝܘܬܐ ܕܫܝܢܐ ܘܫܠܝܘܬܐ ܠܡܬܚܐ ܝܪܝܟܐ، ܟܕ ܡܘܝܕܥ ܠܗ جعفر خان، ܒܪܘܢܐ ܕصادق خان، ܝܥܢܝ ܚܕ ܡܢ ܒܢܘܢ̈ܐ ܕܐܘܐ صادق خان ܕܝܗܘܐ ܫܡܗ جعفر خان، ܒܥܐ ܫܩܠ ܗܘܐ ܬܘܠܐ ܕܒܒܗ ܘܬܠܬܐ ܐܚܘܢܘ̈ܬܐ ܕܝܗ. ܡܘܝܕܥ ܠܗ ܕܪܩܘܒܠ ܐܝܘܬܐ ܕܝܗ، ܕܪܩܘܒܠ ܒܪܘܢܐ ܕܡܡܐ ܕܝܗ علي مراد خان. ܘܗܕܟܐ ܒܪܝܐ ܝܠܗ ܐܩܪܝܐ ܕܪܩܘܒܠ ܐܝܘܬܐ ܘܪܚܫ ܠܗ ܨܘܒ أصفهان. ܒܬܪ ܡܘܬܐ ܕعلي مراد خان ܫܢܬܐ ܕ1780، ܝܥܢܝ ܐܘܐ 1785 مراد خان ܝܠܗ ܡܝܬܐ، ܘܡܛܝܐ ܝܠܗ جعفر خان لأصفهان، ܡܘܝܕܥ ܠܗ ܠܐ ܝܠܗ ܢܦܫܐ شاه ܥܠ إيران. ܡܘܚܒ̈ܝ ܡܕܪܫܢ̈ܐ ܥܡ ܝܠܘܦ̈ܐ، ܐܝܬܠܢ ܐܟܐ ܓܘ ܕܐܝܐ ܦܬܐ ܝܠܗ ܒܨܘܪܬܐ. ܦܛܠܒܢ ܡܢ ܟܠܢ ܡܕܪܫܢ̈ܐ ܪܕܚ ܝܠܘܦ̈ܐ ܩܕ ܐܝܐ ܦܬܐ ܡܨܝ ܕܥܒܕܝ ܠܗ استنساخ، ܣܒܒ ܓܘ طبعة ܕ2010 ܝܠܗ ܕܪܣܬ، ܒܣ ܓܘ طبعة ܕ2018 ܐܝܬ ܚܕ غلطة ܝܠܗ، ܐܝܬ ܚܕ ܢܫܝܢܐ، ܦܐ ܝܠܗ ܐܝܐ ܦܬܐ ܝܠܗ ܡܢ ܢܫܝܢܐ، ܠܐ ܝܠܗ ܦܝܫܐ ܟܬܝܒܐ ܠܐܟܐ. ܦܛܠܒܢ ܡܢ ܕܪܫܢ̈ܐ ܩܕ ܡܨܝ ܐܝܐ ܡܢܗܪܝ ܠܗ ܐܝܐ ܢܘܩܙܐ ܩܐ ܝܠܘܦ̈ܐ ܕܝܢ. ܕܐܟܝ ܚܙܚ ܐܝܬܠܢ ܦܣܘܩܐ ܚܡܝܫܝܐ، ܙܘܥܐ ܕܬܘܪܨܐ ܥܘܬܡܢܝܐ ܘܡܥܒܕܢܘܬܐ ܥܠ ܐܬܪ̈ܘܬܐ ܥܪܒܝܐ ܘܟܘܪܕܣܬܢ. ܕܐܟܝ ܚܙܚ ܒܐܡܪܐ ܝܠܗ ܟܕ ܝܠܗ ܚܪܝܒܐ ܬܘܩܢܐ ܕܫܘܠܛܢܐ ܥܘܬܡܢܝܐ، ܝܥܢܝ ܡܨܚ ܕܐܡܪܚ حركات الإصلاح العثماني ܕܐܟܝ ܝܠܗ ܗܘܝܐ. ܒܐܡܪܐ ܝܠܗ ܗܘܝܐ ܝܠܗ انحلال ܓܘ ܟܠ مؤسسات الدولة العثمانية، خاصة ܓܝܣܝ̈ܐ ܡܢܝܗܝ. ܬܡܘܕܝ ܒܐܡܪܐ ܝܠܗ؟ ܣܒܒ ܪܒܐ ܝܠܗ ܩܝܡܐ ܩܘܡ̈ܐ ܦܨܝܬܐ ܒܐܘܚܕܢ̈ܐ ܦܪ̈ܝܫܐ، ܘܪܒܐ ܓܝܣ̈ܐ ܝܠܗ ܢܦܝܠܐ. ܗܪ ܗܕܟ ܪܒܐ ܡܢ ܝܗܠܐ ܐܢܐ، ܝܥܢܝ ܡܨܚ ܕܐܡܪܚ ܪܒܐ ܡܢ ܕܐܢܐ ܥܘܬܡܢܝ̈ܐ ܝܗܘܘ متأثرين بحضارة ܐܝܐ الحديثة ܕܝܘܪܘܦ. ܦܐ ܐܝ ܥܕܢܐ ܓܠܝܐ ܝܠܗ ܐܢܐ ܩܪܘܝܐ ܕܬܘܪܨܐ ܓܘ ܐܘܚܕܢܘܬܐ ܥܘܬܡܢܝܬܐ ܢܦܘܠܝܐ ܝܠܗ ܠܬܪܬܝ ܡܢܘ̈ܬܐ، ܢܦܘܠܝܐ ܝܠܗ ܠܬܪܝ فرق. ܚܕ ܡܢܗ ܚܙܝܐ ܝܗܘܐ، ܒܐܡܪܐ ܝܠܗ الحل ܝܠܗ ܓܪܓ ܡܦܠܚܝ ܗܘܘ الدستور الإسلامي وعادات العثمانية الأصيلة. ܝܥܢܝ ܐܢܐ ܓܪܓ ܡܦܠܚܝ ܗܘܘ دستور إسلامي، ܗܘܝܐ دولة إسلامية ܓܘܓܝ حسب شريعة الإسلام، ܡܦܠܚܝ ܗܘܘ عادات تقاليد العثمانية القديمة الأصلية. ܐܝܬ ܗܘܐ ܚܕ فريق ܐܚܪܢܐ ܕشباب، ܡܘܕܝ ܐܚܫܒ؟ ܐܚܫܒ ܬܘܪܨܐ ܕܐܘܚܕܢܐ ܣܢܝܩܐ ܝܠܗ ܕܟܠܬܐ، ܝܥܢܝ ܓܪܓ ܬܟܠܝ ܥܠ ܐܡܪܚ الأنظمة الحضارية، ܝܥܢܝ ܕܝܘܪܘܦ، ܕܪܝܐ ܕܝܘܪܘܦ. ܝܥܢܝ ܡܨܚ ܕܐܡܪܚ ܝܠܗ ܡܛܘܪܢܐ ܕܝܘܪܘܦ. ܡܚܘܝܐ ܝܠܗ ܐܝ ܥܕܢܐ ܒܐܡܪܐ ܝܠܗ ܩܕ ܐܬܪ̈ܘܬܐ ܕܝܘܪܘܦ ܐܝ ܥܕܢܐ ܝܗܘܘ ܪܒܐ ܡܘܢܬܝܐ ܓܘ ܝܘܠܦܢܐ ܘܓܘ ܓܝܣܐ ܘܓܘ ܐܩܢܘܡܝܐ. ܦܐ ܚܙܚ ܐܘܐ ܡܨܚ ܕܐܡܪܚ ܐܘܐ فريق الثاني ܝܠܗ ܩܪܝܡܐ على فريق الأول، ܝܥܢܝ أكثرية الشعب ܝܠܗ ܕܥܝܡܐ ܐܘܐ رأي الثاني على حساب رأي الأول. ܐܢ ܐܬܚ ܚܙܚ ܬܘܪܨܐ ܩܕܡܝܐ، إصلاحات الأولية للدولة العثمانية، ܐܝܟܐ ܗܘܐ، ܓܘ ܡܘܕܝ ܓܓܠܐ ܗܘܐ؟ ܝܗܘܐ ܥܠ ܓܝܣܐ. ܣܒܒ ܐܘܚܕܢܘܬܐ ܥܘܬܡܢܝܬܐ ܗܡܫܐ ܝܗܘܐ ܣܢܝܩܬܐ ܠܓܝܣܐ ܚܝܠܢܐ. ܘܚܒܝܫ ܠܗ ܒܬܪ ܐܗܐ، ܝܥܢܝ ܒܬܪ ܓܝܣܐ، ܠܡܘܕܝ ܐܚܪܢܐ ܩܝܡܐ ܥܒܕܐ اهتمام؟ ܩܝܡܐ ܝܠܗ ܥܒܕܐ اهتمام بإدارة وبتعليم. ܐܢ ܐܬܚ ܚܙܚ ܐܘܐ ܫܠܝܛܐ سليم ܬܠܝܬܝܐ ܒܫܢܬܐ ܕ1789 ܠ1807 ܕܝܠܗ ܦܝܫܐ ܫܠܝܛܐ، ܒܐܡܪܐ ܝܠܗ ܦܩܕܐ ܝܠܗ ܠܡܢܝܢܐ ܡܢ ܕܐܢܝ ܦܩܘܕ̈ܐ ܘܛܪܢܝܐ ܣܝܣܝܐ ܩܕ ܒܥܝ ܝܕܥܝ ܗܘܘ ܪܥܝܢܝܗܝ ܕܐܟܝ ܡܨܝ ܚܠܝ ܗܘܘ ܠܗ، ܝܢ ܡܨܝ ܫܪܝ ܗܘܘ ܠܗ ܐܘܐ ضعف، ܐܘܐ انحلال ܕܐܝܬ ܗܘܐ ܓܘ ܕܐܝܐ الدولة العثمانية. ܦܐ ܐܢܐ ܕܝܠܗ ܒܩܘܪܐ ܡܢܗ، ܘܒܐܡܪܐ ܝܠܗ ܒܫܢܬܐ ܕ1792 ܦܠܘܛܐ ܝܠܗ ܚܕ نظام، ܛܟܣܐ ܚܕܬܐ. ܐܘܐ ܛܟܣܐ ܚܕܬܐ ܡܘܕܝ ܝܗܘܐ؟ ܝܗܘܐ ܚܕܐ ܫܫܠܬܐ ܡܢ ܡܠܦܢܘܝܬ̈ܐ ܘܦܣܘܥܝܬ̈ܐ ܝܠܗ ܩܝܡܐ، ܝܥܢܝ ܕإصلاح ܦܠܝܛܐ ܝܠܗ ܒܫܢܬܐ ܕ1792 ܒܙܒܢܐ ܕܐܢܝ ܫܠܝܛܐ سليم ܬܠܝܬܝܐ، ܘܐܘܐ ܚܒܝܫܐ ܝܗܘܐ ܡܘܕܝ؟ ܥܠ ܬܘܪܨܐ ܓܘ ܡܕܒܪܢܘܬܐ، ܓܘ ܡܠܝܘܬܐ، ܝܗܘܐ ܡܢ ܐܢܢܩܝܐ ܬܘܪܨܐ ܕܓܝܣܐ ܚܕܬܐ. ܦܡܢ ܐܢܢܩܝܐ ܬܘܪܨܐ ܕܓܝܣܐ ܚܕܬܐ ܝܗܘܐ ܡܘ ܓܪܓ ܡܬܪܨܝ ܗܘܘ ܡܢ ܪܓܠܐ، ܝܥܢܝ ܐܡܪܚ مشاة والبحرية، ܗܪ ܗܕܟ ܓܪܓ ܦܝܫܝ ܗܘܘ ܡܕܘܪܒܐ ܠܦܘܫܘܝܠܐ ܝܘܪܘܦܢܝܐ ܚܕܬܐ. ܩܝܡܐ ܝܠܗ ܐܘܐ سليم ܬܠܝܬܝܐ ܦܬܝܚܐ ܝܠܗ مدارس عسكرية وبحرية ܕܡܠܦܝ ܗܘܘ ܓܘܝܗܝ ܐܢܝ، ܡܠܦܝ ܗܘܘ ܓܘܝܗܝ ܚܕܟܡܐ خبراء فرنسيين. ܩܝܡܬܐ ܕܫܠܝܛܐ سليم ܬܠܝܬܝܐ ܡܘܕܝ ܝܠܗ ܥܒܝܕܐ؟ ܩܝܡܐ ܝܠܗ مؤسسة ܝܠܗ سفارات عثمانية الدائمية ܓܘ ܟܠ العواصم الأوروبية، ܘܫܒܝܩܐ ܝܠܗ ܩܕ ܚܕ ܡܢܝܢܐ، ܚܕ عدد ܡܢ ܝܠܘܦ̈ܐ ܬܘܪܟܝܐ ܩܝܡܐ ܝܠܗ ܥܒܝܕܐ ܝܠܗ احتكاك، ܩܝܡܐ ܝܠܗ ܚܒܛܐ بالحضارة الغربية، ܘܝܠܦܐ ܗܘܐ ܪܒܐ ܠܫܢ̈ܐ ܢܘܟܪ̈ܝܐ. ܘܝܥܢܝ ܐܢܐ ܡܢܕܝ ܡܘܥܒܕܐ ܝܠܗ ܩܕ ܗܘܐ ܚܕ ܙܘܥܐ ܕܬܘܪܨܐ ܓܘ ܐܘܚܕܢܘܬܐ ܥܬܡܢܝܬܐ. ܗܪ ܗܕܟ ܒܐܡܪܐ ܝܠܗ ܒܐܡܪܐ ܝܠܗ ܠܘܚܫ̈ܐ ܕܥܠܕܒܒ̈ܐ، ܝܥܢܝ ܘܥܒܪ̈ܬܐ ܕܥܠܕܒܒ̈ܐ ܕܝܗ، ܘܙܘܥܐ ܕܬܘܪܨܐ ܩܒܠ ܗܘܐ ܥܣܩܘܝܬ̈ܐ ܓܘܪ̈ܐ. ܝܥܢܝ ܐܢܐ ܬܘܪܨܐ ܠܐ ܝܗܘܐ ܒܣܢܝܘܬܐ، ܣܒܒ ܐܝܬ ܗܘܐ ܪܒܐ، ܘܒܬܪ ܕܐܘܐ ܐܬܝܐ ܝܠܗ ܡܚܡܘܕ ܬܪܝܢܐ. ܡܚܡܘܕ ܬܪܝܢܐ ܐܬܝܐ ܝܠܗ ܠܫܘܠܛܢܐ ܒܫܢܬܐ 1808 ܠ1839، ܘܐܦ ܗܘ ܒܥܝܐ ܕܥܒܕ ܗܘܐ ܬܘܪܨܐ ܓܘܢܝܐ، ܝܥܢܝ ܕܥܒܕ ܗܘܐ إصلاح عام، ܘܒܐܡܪܐ ܠܐ ܝܗܘܐ ܡܨܝܢܬܐ، ܒܐܡܪܐ ܐܘܐ ܒܐܡܪܐ ܠܐ ܒܪܝܐ، ܠܐ ܡܨܚ ܕܥܒܕܚ إصلاح ܓܘ دولة عثمانية ܐܢ ܠܐ ܦܪܩܚ ܡܢ ܐܢܟܫܪ̈ܝܐ. ܐܢܐ ܐܢܟܫܪ̈ܝܐ ܡܘܕܝ ܝܗܘܐ؟ ܒܐܡܪܐ ܝܠܗ ܝܗܘܐ أول جيش نظامي ܓܘ دولة عثمانية. ܦܝܫܐ ܝܗܘܐ ܡܫܘܬܐܣܐ ܩܡܘ؟ ܩܕ ܡܦܠܚܝ ܗܘܘ ܠܗ ܓܘ ܕܐܢܐ ܦܬܚܝܬ̈ܐ ܓܝܣܝ̈ܐ. ܝܥܢܝ أول جيش الانكشاري، ܘܐܣܛܐ ܒܪܚ ܝܗܘܐ ܒܚܒܝܠܫܝܬ، ܒܝܗܘܐ ܒܚܒܝܠܫܝܬ، ܩܡܝ ܗܘܐ ܐܢܐ ܓܝܣܐ ܥܘܬܡܢܝܐ ܡܦܠܚܝ ܗܘܘ ܠܗ ܐܝܓܗ ܕܐܙܠܝ ܗܘܘ ܥܒܕܐ فتوحات عسكرية. ܦܐܢܐ ܕܐܟܝ ܗܘܐ ܡܕܚܠܝ ܗܘܘ ܓܘ دولة، ܠܐ ܡܫܡܥܝ ܗܘܘ ܪܒܐ ܠܫܠܝܛܐ، ܦܐ ܐܘܐ ܫܠܝܛܐ ܡܚܡܘܕ ܬܪܝܢܐ ܐܡܪܐ ܝܠܗ ܠܐ ܡܨܝܢ ܕܥܒܕܝܢ ܬܘܪܨܐ ܐܠܐ ܦܪܩܝܢ ܡܢ ܕܐܢܐ ܐܢܟܫܪ̈ܝܐ. ܘܬܘܡܡ ܠܗ ܫܠܝܛܐ ܡܚܡܘܕ ܬܪܝܢܐ ܚܘܪܙܐ ܕܬܘܪܨܐ ܡܘܬܒܐ، ܝܥܢܝ ܐܘܐ ܐܡܪܐ ܝܠܗ ܐܢ ܚܘܪܙܐ ܕܝܗ ܡܘܬܒܠܗ ܘܐܢ، ܡܨܬ ܐܡܪܚ خطة ܪܫܝܐ ܕܝܗ ܡܘܬܒܠܗ، ܩܝܡܐ ܝܠܗ ܓܘ ܚܩܠܐ ܕܡܘܠܦܬܐ، ܚܙܐ ܓܘ ܚܩܠܐ ܕܡܘܠܦܬܐ ܡܘܕܝ ܝܠܗ ܥܒܝܕܐ، ܐܡܪܐ ܝܠܗ ܡܫܘܬܐܣܐ ܝܠܗ ܚܕ ܡܢܝܢܐ ܡܢ ܡܕܪܫܝܬܐ. ܗܪ ܗܕܟ ܐܘܐ ܡܚܡܘܕ ܬܪܝܢܐ ܡܫܘܕܪܐ ܝܠܗ ܚܕ ܡܢܝܢܐ ܡܢ ܝܠܘܦ̈ܐ ܠܝܘܪܘܦ. ܗܪ ܗܕܟ ܡܦܘܠܛܐ ܝܠܗ ܒܙܒܢܐ ܚܕ ܣܦܪܙܒܢܐ ܫܘܠܛܢܝܐ ܪܘܫܡܝܐ ܕܝܗܘܐ ܫܡܐ ܕܝܗ ܫܛܪܬܐ ܕܓܕܫ̈ܐ ܝܢ تقويم الوقائع. ܐܘܐ ܣܦܪܙܒܢܐ ܝܢܐ ܡܦܘܠܛܐ ܠܗ ܒܫܢܬܐ ܕ1831. ܦܝܫ ܡܚܘܫܒܢܐ ܣܦܪܙܒܢܐ ܪܘܫܡܝܐ ܕܐܘܚܕܢܘܬܐ ܥܘܬܡܢܝܬܐ ܕܝܠܗ ܦܠܝܛܐ ܒܙܒܢܐ ܕܡܚܡܘܕ ܬܪܝܢܐ. ܗܪ ܗܕܟ ܩܝܡܐ ܝܠܗ ܥܒܕܐ إعادة النظر ܓܘ ܛܟܣܐ، ܝܥܢܝ أنظمة ܐܡܪܚ الإدارة ܘܩܢܛܪܘܢܝܐ ܕܐܘܚܕܢܘܬܐ. ܗܪ ܗܕܟ ܡܛܘܪܣܐ ܝܠܗ ܐܡܪܚ وزارة الأوقاف، ܝܢ ܘܙܝܪܘܬܐ ܕܨܒܘܬܐ ܕܡܫܠܡܢ̈ܐ، ܘܗܪ ܗܕܟ ووزارات الخارجية والداخلية، ܘܡܫܘܬܐܣܐ ܝܠܗ مجلس الوزراء ܐܝܟ ܕܗܘ ܕܐܝܬ ܗܘܐ ܒܐܘܚܕܢܘܬܐ ܝܘܪܘܦܢܝܐ ܒܗܝ ܥܕܢܐ. ܦܡܚܒܬܐ ܡܢܗ ܩܝܡܐ ܝܠܗ ܡܘܙܝܕܐ ܝܠܗ ܡܨܝܬ̈ܐ ܡܕܒܪܢܝ̈ܐ. ܗܪ ܗܕܟ ܦܬܝܚܐ ܝܠܗ ܛܒܠܪܐ، ܝܥܢܝ ܦܬܝܚܐ ܝܠܗ أول بريد ܒܝܠ ܐܣܟܢܕܪ ܘܐܙܡܝܪ ܓܘ ܬܘܪܟܝܐ. ܗܪ ܗܕܟ ܐܘܐ ܡܚܡܘܕ ܬܪܝܢܐ ܩܝܡܐ ܝܠܗ ܡܫܘܬܐܣܐ ܝܠܗ ܡܘܬܒܐ ܕܝܢܝܬܐ، ܝܥܢܝ مجلس الأحكام العدلية ܐܡܪܚ، ܝܥܢܝ ܡܘܬܒܐ ܕܝܢܝܬܐ ܟܐܢܝܐ، ܡܦܘܠܛܐ ܝܠܗ ܩܢܘܢܐ ܕعقوبات. ܐܦ ܡܘܬܝܐ ܝܠܗ ܐܢܐ ܠܒܘܫ̈ܐ ܝܘܪܘܦܢܝ̈ܐ ܡܘܪܠܗ ܝܠܗ ܓܘ ܓܝܣܐ ܥܘܬܡܢܝܐ. ܐܡܪܐ ܝܠܗ ܒܬܪ ܡܘܬܐ ܕܐܘܐ ܡܚܡܘܕ ܬܪܝܢܐ ܐܬܝܐ ܝܠܗ ܠܫܘܠܛܢܐ ܐܢܝ، ܐܬܝܐ ܝܠܗ ܠܫܘܠܛܢܐ عبد المجيد ܩܕܡܝܐ. ܘܐܦ ܗܘ ܡܫܘܪܐ ܠܗ ܡܫܩܠܐ ܚܕܬܐ ܡܢ ܙܘܥܐ ܕܬܘܪܨܐ ܒܐܘܚܕܢܘܬܐ ܥܘܬܡܢܝܬܐ. ܘܡܫܘܪܝܐ ܝܠܗ ܐܢܐ ܙܘܥܐ ܒܡܝܕܥܬܐ ܕܫܠܝܛܐ عبد المجيد، ܐܝܬ ܗܘܐ ܠܗ ܐܘܐ ܒܘܝܢܐ ܬܘܪܨܝܐ، ܡܫܘܡܗܐ ܡܘܕܝ ܫܡܗ خطة شريف ܟܘܠܚܢܐ. ܘܚܙܚ ܡܘܕܝ ܗܘܐ ܢܝܫܐ، ܝܥܢܝ ܬܐ ܡܘܕܝ ܗܘܐ، ܡܘܕܝ أهداف ܫܬܐܣܬܐ ܕܐܘܐ خطة شريف ܟܘܠܚܢܐ. ܡܢܕܝ ܩܕܡܝܐ ܝܗܘܐ ضمان حقوق ܠܟܠ ܗܕܡ̈ܐ ܕܐܘܚܕܢܘܬܐ ܥܘܬܡܢܝܬܐ، ܠܐ ܚܪܝ ܗܘܐ ܡܘܕ ܡܢ ܕܐܢܝ ܕܝܢ ܝܠܗ، ܝܢ ܕܐܟܝ ܝܠܗ، ܝܢ ܡܘܕ ܐܘܡܬܐ ܝܠܗ، ܟܘܡܐ ܝܠܗ، ܚܘܪܐ ܝܠܗ. ܗܪ ܗܕܟ ܡܢ ܓܒܐ ܕܡܕܥܝܬܐ ܡܘܝܕܥ ܠܗ ܓܘ ܕܐܘܐ ܒܘܝܢܐ ܕخطة شريف ܟܘܠܚܢܐ، ܓܪܓ ܐܢܐ ܡܕܥܝܬܐ ܦܝܫܝ ܡܦܘܠܝܐ ܒܨܘܪܬܐ ܟܐܢܬܐ، ܝܥܢܝ ܠܐ ܒܪܝܐ ܡܢ ܕܐ طبقة ܫܩܠܝ طبقات ܐܚܪ̈ܢܐ ܫܒܩܝ ܠܗ. ܦܐ ܐܢܐ ܩܘܠ ܠܗ ܚܕ ܛܟܣܬܐ ܕܚܫܘܬܐ. ܗܪ ܗܕܟ ܩܘܠ ܠܗ ܚܕ ܡܢܕܝ ܐܚܪܢܐ ܩܕ ܥܒܕܝ ܗܘܐ تنظيم ܐܡܪܚ الجيش، ܘܗܪ ܗܕܟ ܡܘܬܒܐ ܝܠܗ جيش الإلزامي. ܘܚܙܚ ܗܪ ܗܕܟ ܒܙܒܢܐ ܕܐܘܐ ܫܠܝܛܐ عبد المجيد ܦܠܛܐ ܝܠܗ ܚܕ ܚܘܪܩܢܐ ܬܘܪܨܝܐ ܐܚܪܢܐ ܡܘܕܝ ܫܡܗ خطة همایون. ܐܘ خطة همایون ܐܦ ܗܘ ܡܘܕܝ ܐܝܬ ܗܘܐ ܓܘܗ، ܡܘܕܝ ܚܒܝܫܬܐ ܕܝܗ، ܐܡܪܐ ܓܪܓ ܗܘܐ ܫܘܝܘܬܐ ܡܢ ܗܕܡ̈ܐ، ܝܥܢܝ ܟܠ ܐܢ ܕܚܝܝ ܗܘܘ ܓܘ ܬܘܪܟܝܐ ܓܪܓ ܗܘܝ ܗܘܘ ܫܘܝܐ. ܗܪ ܗܕܟ ܐܡܪܐ ܝܠܗ ܦܝܫܝ ܗܘܘ ܡܘܦܠܚܐ ܬܢܒ̈ܐ ܕܪܩܘܒܠ ܕܐܢܝ ܕܐܡܪܝ ܗܘܘ، ܝܥܢܝ ܕܥܒܕܝ ܗܘܘ ܐܡܪܝ ܗܘܘ ܡܢ ܕܐܘܐ ܕܝܢܐ ܝܠܗ ܝܢ ܐܘܐ ܠܫܢܐ ܝܠܗ ܝܢ ܐܘܐ ܝܠܗ جنس ܕܝܗ. ܗܪ ܗܕܟ ܡܘܕܘܝܐ ܒܘܝܢܐ ܕܣܢܝܩܘܬܐ ܐܘܚܕܢܐ ܕܬܘܪܨܐ ܚܘܫܢܝ. ܓܘ ܕܐܘܐ ܒܘܝܢܐ ܒܐܡܪܐ ܝܠܗ الدولة العثمانية ܝܗܘܐ ܣܢܝܩܬܐ لإصلاحات ܐܡܪܚ كاملة ܝܢ شاملة. ܘܗܪ ܗܕܟ ܚܘܕܬ ܠܗ ܦܣܥܝܬ̈ܐ ܕܝܗ ܣܘܥܪܢܝ̈ܐ، ܝܥܢܝ خطوات ܕܝܗ الفعلية، ܩܝܡܐ ܝܠܗ ܡܛܘܟܣܐ ܝܠܗ شرطة ܘܒܝܬ ܕܝܢܐ ܘܡܕܒܪܢܘܬܐ ܘܐܘܚܕܢ̈ܐ، ܡܫܘܬܐܣܐ ܝܠܗ ܐܦ مصارف، ܝܥܢܝ ܡܘܬܒܐ ܝܠܗ ܒܝܬ ܥܘܪܒܢܐ. ܦܐܢܐ ܝܗܘܐ ܒܢܕ̈ܐ، ܘܕܪܣܐ ܕܐܬܐ ܠܐܟܐ ܡܛܝܚ ܚܘܬܡܐ ܕܪܫܢ، ܕܪܫܐ ܕܐܬܐ ܒܬ ܡܨܘܬܚ ܒܬܪ ܡܘܬܐ ܕعبد المجيد، ܕܐܟܝ ܝܠܗ ܐܬܝܐ ܐܚܘܢܗ عبد العزيز ܘܡܘܕܝ ܩܢܘܢܐ ܝܠܗ ܡܘܬܒܐ، ܘܒܐܢܝ ܫܢܬܐ ܗܘܐ ܘܐܟܐ ܗܘܐ، ܡܨܘܬܚ ܒܣ ܓܘ ܕܪܫܐ ܕܐܬܐ.